ትንቢተ ሚክያስ ነቢይ ምዕራፍ 4። ወይከውን በደኃሪ መዋዕል ያስተርኢ ቤተ እግዚአብሔር ድልው ውስተ አርእስተ አድባር ወይትሌዐል መልዕልተ አውግር ወየሐውሩ ኀቤሁ ብዙኃን አሕዛብ። ወይብሉ ንዑ ንዕርግ ውስተ ደብረ እግዚአብሔር ወውስተ ቤተ አምላከ ያዕቆብ ወይርእዩነ ፍኖቶ ወንሑር ወአሰሩ። እስመ እምጽዮን ይወፅእ ሕግ ወቃለ እግዚአብሔር እምኢየሩሳሌም። ወይኴንን ማእከለ ብዙኃን አሕዛብ ወይዛለፎሙ ለአሕዛብ ጽኑዓን እስከ ነዋኅ አድባር ወብሔር ወይመትሩ ኵያንዊሆሙ ለማሕረስ ወአስይፍቲሆሙ ለማዕጸድ። ወኢያነሥኡ እንከ ሕዝብ ላዕለ ሕዝብ ኵናተ ወኢይትሜሀሩ እንከ ቀትለ። ወየዐርፉ ኵሎሙ ታሕተ ወይኖሙ ወታሕተ በለሶሙ ወአልቦ ዘይጌርሞሙ። እስመ አፉሁ ለእግዚአብሔር ዘኵሎ ይመልክ ነበበ ከመዝ። እስመ ኵሎሙ አሕዛብ የሐውሩ በፍኖቶሙ ወንሕነሰ ነሐውር በስመ እግዚአብሔር አምላክነ ለዓለመ ዓለም። ወዓዲ ወይእተ አሚረ ይቤ እግዚአብሔር አስተጋብኣ ለዝሩት ወእትዌከፋ ለግድፍት በእንተ አርሐቅዋ ወእሬስያ ለዝሩት ትርፍተ ወለግድፍት ሕዝበ ጽንዕተ። ወይነግሥ ሎሙ እግዚአብሔር በደብረ ጽዮን እምይእዜ ወእስከ ለዓለም። ወአንቲኒ ማኅፈደ ኖሎት ከመ ጸበል ትከውኒ ወትመጽእ ወለተ ባቢሎን ውስቴትኪ ወትቀድም መዊአ ቀዳሚተ መንግሥት ወለተ ባቢሎን እምኢየሩሳሌም። ወይእዜኒ ለምንት መከርኪ እኩየ? ንጉሥኑ አልብኪ ወጠፍአኑ ልብኪ ከመ የአኀዝኪ ማሕምም ከመ እንተ ትወልድ? ሐመምኪሂ ወተጽዕርኪ እንከ ወቅረቢ ወለተ ጽዮን ከመ እንተ ትወልድ። እስመ ናሁ ይእዜ ትወፅኢ እምሀገር ወተኀድሪ ውስተ ገዳም ወትበጽሒ እስከ ባቢሎን። ወበህየ ያድኅነኪ ወበህየ ያነግፈኪ እግዚአብሔር አምላክኪ እምእደ ፀርኪ። ወናሁ ይእዜ ይትጋብኡ ብዙኃን አሕዛብ ላዕሌኪ እለ ይብሉ ንትፈሣሕ ላዕሌኪ ወይሬእያኪ አዕይንቲነ ጽዮን። እሙንቱሰ ኢያእመሩ ዘመከረ እግዚአብሔር ወኢያእመሩ ዘሐለየ። እስመ አስተጋብኦሙ ከመ ከላስስት ውስተ ዐውደ እክል። ተንሥኢ አክይድዮሙ ውስተ ዐውደ እክል ወለተ ጽዮን። እስመ እሬስዮ ዘሐጺን ለሰረገላኪ ወእሬስዮ ዘብርት ለመንኰራኵርኪ። ወትመውኢዮሙ ለብዙኃን አሕዛብ ወተሐርሚዮሙ ለእግዚአብሔር በኵሉ ምድር።